ສະບາຍດີ ສະບາຍດີ ສະຫວັດດີຄັບ. ມື້ນີ້ເນາະ ອາລີກັບນ້ອງນາຍເນາະ ກະຊິໄປອາບນ້ຳເນາະ ເພາະວ່າໃນໝູ່ບ້ານເຂົາເຈົ້າເນາະ ແຕ່ລະໝູ່ບ້ານທຸກຄົນ ເຂົາເຈົ້າຈະສ້າງນ້ຳວີຊິນ ຫຼືວ່າສະລອຍນ້ຳ ສະລອຍນ້ຳໃຫ້ກັບຄົນໃນໝູ່ບ້ານເນາະ ສາມາດເຂົ້າໄປຫຼິ້ນ ເຂົ້າໄປອາບນ້ຳໄດ້ໝົດທຸກຄົນເນາະ ທຸກເພດທຸກໄວເນາະ ແຕ່ວ່າຕ້ອງລະວັງທຸກຄົນ. ມື້ນີ້ຕອນຄ່ຳເນາະ ກະຊິໄປອີກຕື່ມເທື່ອໜຶ່ງ. ອາລີກໍເຄີຍໄປແລ້ວ ແຕ່ວ່າບໍ່ໄດ້ເຮັດຄລິບເນາະ. ມື້ນີ້ອາລີຊິໄປຖ່າຍຄລິບໃຫ້ທຸກຄົນໄດ້ເບິ່ງເນາະ ວ່າໝູ່ບ້ານເຂົາເຈົ້າເປັນແບບໃດເນາະ ຫຼູຫຼາສ່ຳໃດທຸກຄົນ. Let's go ໄປກັນເລີຍ. ກຳລັງຊິອອກໄປແລ້ວເດີພີ່ນ້ອງ. ມື້ນີ້ມີແຕ່ສາມຄົນເນາະ ສາມຄົນອອກໄປ. ປົກກະຕິຈະມີຫ້າຄົນທຸກຄົນ ແຕ່ມື້ນີ້ມີແຕ່ສາມຄົນ. ໂອ້ ມີສີ່ຄົນ ເອື້ອຍເພິ່ນກໍຊິໄປນຳເນາະ. ອັນນີ້ຈະເປັນໝູ່ບ້ານເຂົາເຈົ້າເລີຍທຸກຄົນ. ເຮືອນຄືແບບວ່າເຮືອນ ມັນເປັນແບບວ່າເຂົາເຈົ້າສ້າງມາແບບຄືກັນໝົດເລີຍທຸກຄົນ ຄືກັນໝົດເນາະ ບໍ່ໄດ້ຕ່າງຫຍັງເລີຍ. ພຽງແຕ່ເຮົາຢາກໄດ້ແບບໃດເພີ່ມເຕີມ ເຮົາກໍຄ່ອຍເຮັດເອົາເນາະ ແຕ່ເຂົາເຈົ້າຈະສ້າງມາໃນແບບດຽວກັນ ລະບົບດຽວກັນໝົດເລີຍເນາະ. ດຽວໃຫ້ເບິ່ງເດີທຸກຄົນ. ຂໍອະນຸຍາດເດີ ຂໍອະນຸຍາດຖ່າຍເນາະ. ນີ້ມີແຕ່ເຮືອນຫຼັງງາມໆໝົດທຸກຄົນ ມີແຕ່ຫຼັງງາມໆເນາະ. ຖະໜົນຫົນທາງກໍສະດວກສະບາຍເນາະ ແລ້ວກໍແຕ່ລະຫຼັງທຸກຄົນ ມີລົດໃຫຍ່ໝົດທຸກຄັນເນາະ. ບາງຫຼັງກໍມີຫ້າຫົກຄັນ ເຈັດແປດຄັນພຸ້ນ. ອັນນີ້ເປັນໝູ່ບ້ານຄົນລວຍອີກຕື່ມໝູ່ບ້ານໜຶ່ງເນາະ. ໂອ້ ເຮົາກໍຮູ້ສຶກແບບດີໃຈເນາະ ໂຊກດີຫັ້ນເນາະ ໂຊກດີທີ່ໄດ້ມາເຫັນບ້ານເຫັນເມືອງເພິ່ນເນາະ ພັດທະນາໄປໄກສ່ຳໃດ. ນີ້ ໂຕນີ້ແຮງຫຼູພີ່ນ້ອງ ໄຟເຕັມເຮືອນ ມີແຕ່ລົດຫຼູໆເຕັມໃນເຮືອນເລີຍ. ອັນນີ້ກໍຈະເປັນແຖວທຳອິດເນາະ ເອີ້ນວ່າທາງທຳອິດເນາະ. ມັນຈະເປັນຊອຍເປັນຮ່ອມໄປພີ່ນ້ອງ. ຊອຍທີ່ອາລີຢູ່ເປັນຊອຍທຳອິດເນາະ ແລ້ວກໍຈະມີຊອຍສອງ ຊອຍສາມ ແຕ່ຢູ່ໃນໝູ່ບ້ານດຽວກັນ ຢູ່ໃນໝູ່ບ້ານດຽວກັນ ສາມາດຍ່າງອ້ອມທະລຸໄດ້ໝົດເລີຍແຖວນີ້. ໂອ້ຍ ອາລີກໍມັກແລ່ນອອກກຳລັງກາຍກັບນ້ອງໆ ແລ້ວກໍອີກບ່ອນໜຶ່ງກໍຈະເປັນສະໜາມເຕະບອນພຸ້ນ ສະໜາມເຕະບັນເນາະ. ເພາະວ່າມາເຕະນຳນ້ອງໆຢູ່ນີ້ ເຂົາເຈົ້າເອີ້ນວ່າເຕະບອນ ເຕະບອນ ເຮົາກໍເລີຍລືມເວົ້ານຳເຂົາເຈົ້າເລີຍ. ຮອດລະ. ເຫັນບໍ່? ສຸດຍອດເລີຍຄວາມສະດວກສະບາຍທຸກຄົນ. ອັນນີ້ຈະເປັນບ່ອນຫຼິ້ນເດັກນ້ອຍ ເຕະບັນບ່ອນນີ້ເນາະ. ມັນກໍກວ້າງເຕີບເດ້ ມັນກໍຈະມີໂກນນ້ອຍໃຫ້ເນາະ ແລ້ວກໍມີບ່ອນພໍ່ແມ່ມາຢືນເຝົ້າ ມານັ່ງເຝົ້າ ນັ່ງເຝົ້າເດັກນ້ອຍເນາະ ລູກຫຼານມາເຕະບັນເນາະ. ນີ້ມັນກໍຈະກວ້າງເຕີບ. ແລະອັນນີ້ກໍຈະເປັນທາງທີ່ເຮົາມາເມື່ອກີ້ນີ້ ເປັນເຮືອນອັນແຖວໜຶ່ງກໍຈະມີປະມານ 40 ຫຼັງເນາະ 40 ຫຼັງ. ແລ້ວກໍທາງນີ້ ໄປນີ້ ແລ້ວກໍເຂົ້າກາງໆຫັ້ນ ແລ້ວກໍໄປສຸດໆພຸ້ນເນາະ ມີສາມແຖວທຸກຄົນ. ສຸດຍອດເລີຍ. ອາລີມັກບ່ອນທີ່ວ່າ ແບບວ່າມັນມີທຸກຢ່າງໃຫ້ເຮົາຫຼິ້ນຫັ້ນນະ ເພາະວ່າສະໜາມເຕະບອນ ສະໜາມລອຍນ້ຳ ບ່ອນລອຍນ້ຳຊັ້ນເດີ ແລ້ວກໍບ່ອນຫຼິ້ນອອກກຳລັງກາຍຕ່າງໆເນາະ. ທາງຫຼັງມັນກໍມີທຸກຄົນ ມັນມີຫຼາຍອັນຫຼາຍແນວ ແຕ່ອາລີບໍ່ກ້າໄປທາງຫຼັງ ເພາະວ່າເຮົາບໍ່ລຶ້ງ ບໍ່ເຄີຍໄປ. ທີ່ຈິງມັນຈະມີນ້ອງຜູ້ໜຶ່ງເນາະ ຢູ່ທາງຫຼັງພຸ້ນ ລາວມັກມາເຕະບັນນຳກັນຢູ່ນີ້ແຫຼະ. ພີ່ຂວັນເປີດໄຟເລີຍຄັບ ຂ້າງໃນ. ສຳລັບກາງຄືນເນາະ ເຂົາເຈົ້າກະຊິເປີດໄຟແບບນີ້ ແຕ່ວ່າກາງຄືນນີ້ໜ້ອຍຄົນຊິມາຫຼິ້ນທຸກຄົນ. ນີ້ ມັນຈະມີເຄື່ອງແບບຕ່າງໆແບບນີ້ນະ ບ່ອນອອກກຳລັງກາຍເນາະ ມີໝົດ. ດຽວຖ້າມີອັນບ່ອນຫຼິ້ນແລ້ວ ເຂົາເຈົ້າຊິເອົາເຄື່ອງຫຼິ້ນອອກມາ. ຄັນຖ້າມີຄົນມາຫຼິ້ນເນາະ ເຂົາເຈົ້າຊິເອົາເຄື່ອງຫຼິ້ນອອກມາ. ອັນນີ້ຈະເປັນແບບວ່າເອົາໄວ້ນີ້ແບບປົກກະຕິເລີຍອັນນີ້. ແຕ່ໄທບ້ານເຂົາເຈົ້າບໍ່ຄ່ອຍມາຫຼິ້ນ ມີແຕ່ອາລີ ອາລີມັກມາຍົກຫຼິ້ນຕອນຫົວແລງເນາະ ຕອນເລີກວຽກມາໃໝ່ໆກະມາຫຼິ້ນ. ສຸດຍອດເລີຍ ມັກສຸດ. ອັນນີ້ແບບວ່າບໍ່ແນ່ໃຈວ່າແມ່ນໄທບ້ານເກັບກັນເອງ ຫຼືວ່າແມ່ນອັນຄົນສ້າງບ້ານສ້າງຂຶ້ນມາໃຫ້ເລີຍເນາະ. ອັນນີ້ກໍບໍ່ແນ່ໃຈໂຕນີ້ ພຽງແຕ່ຮູ້ວ່າມັນມີເຄື່ອງຫຼິ້ນບ່ອນນີ້ ບ່ອນອອກກຳລັງກາຍ ແລ້ວກໍບ່ອນລອຍນ້ຳບ່ອນນີ້. ນີ້ສະໜາມ ເຕະບານ ແລ້ວກະບ່ອນນີ້ກໍມີອີກບ່ອນຫຼິ້ນເດັກນ້ອຍເນາະ ຜູ້ໃຫຍ່ກໍສາມາດຫຼິ້ນໄດ້ ແລ້ວກໍມີບ່ອນນັ່ງຫຼິ້ນລົມກັນ ຈິບກາເຟເບົາໆຕອນເຊົ້າຊີ້ນະ. ແລ້ວກໍໂຕນີ້ເລີຍ ອັນນີ້ຈະເປັນສະທີ່ເຮົາຈະມາລອຍເນາະ ສາມາດມາລອຍໄດ້ໝົດທຸກຄົນເລີຍ. ປຶດຈຶ ໂອເຄທຸກຄົນ ອາລີກະເລີ່ມຢາກອາບນ້ຳແລ້ວເນາະ ຮ້ອນ ມື້ນີ້ອາກາດຮ້ອນຫຼາຍເນາະ. ພໍຕຽງກາ ຕຽງກາ. ໃຫ້ພີ່ອາລີຖ່າຍໄໝ ຈັບນະ. ໃຫ້ໜູຢຽບພໍ່ມຶງໄດ້ປະ? ໃຫ້ພໍ່ຢຽບໜູ. ເອົາ ໃຫ້ພໍ່ຢຽບໜູອະ. ດຳນ້ຳກໍເກັ່ງ ເຂົາກໍເກັ່ງ. ຫຼັງຈາກທີ່ເຮົາອາບນ້ຳສະລຽບຮ້ອຍເນາະ ກໍຈະມີບ່ອນນ້ຳກອກໃຫ້ອາບອີກຕື່ມເທື່ອໜຶ່ງ ກໍຄືແບບລ້າງຄໍລີນໂຕນີ້ອອກໜ້ອຍໜຶ່ງເນາະທຸກຄົນ ແລ້ວກັບໄປອາບຢູ່ເຮືອນຕື່ມເທື່ອໜຶ່ງເນາະ. ອາບໄປກໍມ່ວນໄປເນາະທຸກຄົນ ນ້ຳມັນບໍ່ໜາວ ແລ້ວມັນກໍບໍ່ຮ້ອນຫຼາຍເນາະ ພໍດີອຸ່ນ ພໍດີສະບາຍເນາະ. ນ້ອງເພິ່ນບໍ່ຢາກກັບເລີຍ ມາອາບບໍ່ໄດ້ເນາະ ແບບວ່າຢາກແຊ່ນີ້ຕະຫຼອດ ເພາະມັນສະບາຍ. พี่เขาบอกว่า วันนี้อยู่ได้อีกหลายวันนะครับ ประมาณอีก 4-5 วันแล้วค่อยมาอาบอีกทีหนึ่งนะครับ นี่ครับ เราต้องปิดไฟก่อน ລືມພະຍາ. ລະວັງເດີພີ່ນ້ອງເດີ ປິດໄຟແລ້ວ ແລ້ວກໍແລ່ນເລີຍ ບາດນີ້ຜີຫຼອກ ຜີຫຼອກ ໄປເລີຍເດີບາດນີ້. ຮອງເທົ້າພີ່ອະ? ອ້າວ ລືມເອົາເກີບມາ. ໂອ້ຍ ຈົນມາຮອດພີ້ແລ້ວລືມວ່າຕົວເອງບໍ່ໄດ້ເອົາເກີບມາພີ່ນ້ອງ. ເຍີຍ ບໍ່ແມ່ນເດີ ຮອງເທົ້າເດ້. ຄືອະໄລອະ? ຮອງເທົ້າຄື. ໂອ້ຍ ຫຼັງຈາກປິດໄຟແລ້ວກໍເປັນຕາຢ້ານຂະໜາດພີ່ນ້ອງ. ຕອນນີ້ຊິກັບແລ້ວເນາະ. ມື້ນີ້ມາສີ່ຄົນ ມານຳກັນ. ນ້ຳສະບາຍຫຼາຍທຸກຄົນ ມັນອຸ່ນເນາະ. ນີ້ແຫຼະ ແບບວ່າຊີວິດ. ໂອເຄເນາະ ຕອນນີ້ກໍມາຮອດເຮືອນແລ້ວເນາະ. ອາລີຈະເວົ້າຄ່ອຍໆໜ້ອຍໜຶ່ງ ເພາະວ່າເອື້ອຍອ້າຍເຂົາເຈົ້ານອນໝົດແລ້ວເນາະ. ເປັນແບບດຽວກັນໝົດນີ້ ບ້ານເຮືອນເນາະ ແຕ່ວ່າມີແຕ່ຫຼັງງາມໆທຸກຄົນເນາະ. ລະບົບຂອງເຂົາເຈົ້ານີ້ກໍປອດໄພ ເພາະວ່າທາງອອກທາງເຂົ້າທຸກຢ່າງຈະມີອ້າຍ ລປພ ເພິ່ນເຝົ້າຍາມຢູ່ສີ່ຫ້າຄົນເນາະ. ຄວາມປອດໄພຕ້ອງມາທີໜຶ່ງເນາະ. ເຂົ້າຫ້ອງນ້ຳ. ໂອເຄເນາະ ມື້ນີ້ກະບໍ່ມີຫຍັງຫຼາຍທຸກຄົນ ພາທຸກຄົນໄປອາບນ້ຳ. ທຸກຄົນປຽກຄືກັນບໍ່ເນາະ? ດຽວອາລີຊິກັບໄປປ່ຽນເສື້ອກ່ອນ ຕອນນີ້ຮູ້ສຶກແບບເຢັນລົງໜ້ອຍໜຶ່ງລະ ຢ້ານບໍ່ສະບາຍເນາະ. ສຳລັບຄລິບນີ້ກະຂໍຂອບໃຈ ສະບາຍດີພີ່ນ້ອງ.